ଜୀବନ ସନ୍ଧାନରେ ଜୁଲି ଆଉ ରୋମିଓ। ଭାରତ ଏନ୍ଡିଆର୍ଏଫ୍ର ତାଲିମ ପ୍ରାପ୍ତ କୁକୁର ଜୁଲି ରୋମିଓ ଭୂମିକମ୍ପର ସାତ ଦିନ ପରେ ଛଅ ବର୍ଷର ଶିଶୁକନ୍ୟାକୁ ଉଦ୍ଧାର କରି ଚର୍ଚ୍ଚାରେ ଏହି କୁକୁର। ଭୂମିକମ୍ପର ଭଗ୍ନାବଶେଷରୁ ଜୀବନ ଖୋଜି ବୁଲୁଛନ୍ତି ଜୁଲି ଆଉ ରୋମିଓ। ଭାଙ୍ଗି ଯାଇଥିବା ବଡ଼ ବଡ଼ କୋଠା ତଳେ ବଞ୍ଚିଯାଇଥିବା ଜୀବନର ସନ୍ଧାନ କରୁଛନ୍ତି ଏହି ଏନ୍ଡିଆର୍ଏଫ୍ର କୁକୁର ଜୁଲି ଆଉ ରୋମିଓ। ଭୂମିକମ୍ପର ସାତ ଦିନ ପରେ ଏକ ଛଅ ବର୍ଷର ଶିଶୁକନ୍ୟାକୁ ଉଦ୍ଧାର କରି ଚର୍ଚ୍ଚାରେ ଏହି ଦୁଇ ତାଲିମପ୍ରାପ୍ତ କୁକୁର। ସେମାନଙ୍କ ଆଘ୍ରାଣ ଶକ୍ତି ଖୁବ୍ ପ୍ରଖର। ସେମାନେ ନିଜ ଆଘ୍ରାଣ ଶକ୍ତିର ଉପଯୋଗ କରି ବଞ୍ଚିଥିବା ମଣିଷମାନଙ୍କୁ ସନ୍ଧାନ କରୁଛନ୍ତି। ଲଗାତାର ଭାବେ ସେମାନେ ତୁର୍କୀରେ ଜୀବନ ଖୋଜିବାରେ ଲାଗିଛନ୍ତି। ଯେଉଁଠି ସେମାନେ କିଛି ବଞ୍ଚିଥିବା ମଣିଷର ଆଭାସ ପାଉଛନ୍ତି ସେତେବେଳେ ସେ ଭୋକିବା ଆରମ୍ଭ କରୁଛନ୍ତି, ଯାହାଫଳରେ ଏନ୍ଡିଆର୍ଏଫ୍ କର୍ମୀମାନେ ଉଦ୍ଧାର କରିବାକୁ ଯାଉଛନ୍ତି। हम कहीं भी कोई भी सीनरी में जाते हैं तो हम जोड़ी जोड़ी में डॉग जाते हैं, जोड़ी जोड़ी में हैंडलर जाते हैं। कोई भी अगर हमें काम करना पड़ता है तो हमें पहले अपने डिसाइड करके एक डॉग को छोड़ते हैं, जाकि वो डॉग जाके सर्च करता है, उसके बाद में वो हमें इंडिकेट करता है, बार्किंग करके इंडिकेट करता है कि यहाँ पर लाइव विक्टिम होने की संभावना है। फिर उसके बाद उसको तुरंत खेलो कराकर दूसरे डॉग को छोड़ते हैं, दूसरे डॉग को छोड़ते हैं तो वो फिर इंडिकेट कन्फर्म कर देता है कि हाँ यहाँ पर सेंड मिला उसको लाइव विक्टिम का, तो उसके बाद में वो लाइव विक्टिम सेंड का इंडिकेशन कर देता है। କେବଳ ତୁର୍କୀ ନୁହେଁ, ଏମାନେ ଆହୁରି ଅନେକ ଉଦ୍ଧାର କାର୍ଯ୍ୟରେ ସାମିଲ ହୋଇଆସିଛନ୍ତି। କୋଲକାତାର ହୋଇଥିବା ବ୍ରିଜ୍ ଦୁର୍ଘଟଣାରେ ମଧ୍ୟ ଏହି ଜୁଲି ଆଉ ରୋମିଓ ଖୁବ୍ ଭଲ କାମ କରିଛନ୍ତି। ଏମାନଙ୍କୁ ଖୁବ୍ ସ୍ୱତନ୍ତ୍ର ଭାବେ ତାଲିମ ଦିଆଯାଇଥାଏ, ଯାହାଦ୍ୱାରା ସେମାନେ ଏଭଳି ଉଦ୍ଧାର କାର୍ଯ୍ୟ ହେଉ କିମ୍ବା ସାମରିକ କ୍ଷେତ୍ର ସବୁଥିରେ ସାମିଲ ହୋଇଥାନ୍ତି। ଜୁଲି କା ଏଜ୍ ତ 7 ସାଲ ହୋ ଗିଆ ଭି ଔର ଏ ହମାରେ ଏନ୍ଡିଆର୍ଏଫ୍ ମେ ଅଲ୍ ଇଣ୍ଡିଆରେ ଫର୍ଷ୍ଟ ହୈ ଏ। और ये हमारे स्विस पैटर्न पे काम करती है ये। और कोलकाता में एक ब्रिज कोलैप्स हुआ था, उस ब्रिज में भी जूली रोमियो दोनों ने काम किया है और वहाँ पर भी इसने सक्सेसफुली काम किया दोनों ने। एही एनडीआरएफ टीम रे जूली, हनी, रोमियो, रामबो नामक चारि जन तालीम प्राप्त कुकुर शामिल अछन्ति। तबे भूमिकम्पर सात दिन बीती जाइथिले मध्ये कमिबर ना नेउनि मृत्यु संख्या। ब्यूरो रिपोर्ट, अर्गस न्यूज। ମନରେ କୋହ ଓ କ୍ରୋଧ, କାହାକୁ ପଚାରିବେ ପ୍ରଶ୍ନ, କିଏ ଦେବ ଉତ୍ତର, ଆପଣଙ୍କ ପ୍ରଶ୍ନର ବେସାଲିସ ମଞ୍ଚ। ପ୍ରଶ୍ନକାଳ ସୋମବାରରୁ ଶୁକ୍ରବାର ରାତି 8:30।